ܫܠܡܐ ܠܘܟܘܢ ܝܠܘܦ̈ܐ ܚܒܝܒ̈ܐ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܚܕ ܕܪܫܐ ܚܕܬܐ ܠܣܕܪܐ ܚܕܐ ܣܝܪܝܐ ܝܘܠܦܢܝܐ، ܘܫܩܠܚ ܣܗܡܐ ܕ8، 3 ܓܘܗ. ܓܘ ܕܪܫܐ ܥܒܝܪܐ ܫܩܠܢ ܣܗܡܐ ܕ8، 2 ܘܕܫܢܬܐ ܕܦܛܪܝܬܐ ܓܘܗ. ܝܕܥܠܢ ܐܝܬܠܢ ܬܠܬܐ ܣܘܟ̈ܐ ܕܦܛܪܝܬܐ، ܡܢܝܗܝ ܣܘܟܬܐ ܕܦܛܪܝܬܐ ܬܡܝܐ، حسب طبعا ܐܝܐ ܕܝܘܚ ܗܘܐ ܫܩܠܐ ܠܗ ܡܬܚܘܪܚ ܗܘܐ ܠܦܘܬ ܕܝܠܝܘܬܐ ܕܪܘܟܒܐ ܘܦܨܠܐ ܕܦܪܝܬܝܗܝ ܓܢܣܝܬܐ ܡܘܕܫܢܚ ܠܗ ܓܘ ܕܐܢܝ ܬܠܬܐ ܣܘܟ̈ܐ، ܡܢ ܪܘܟܒܐ ܘܡܢ ܦܪܝܬܝܗܝ ܓܢܣܝܬܐ. ܠܐܟܐ ܥܒܕ ܠܢ ܣܘܟܬܐ ܕܦܛܪܝܬܐ ܬܡܝܐ ܟܕ ܦܪܝ ܒܐܘܪܚܐ ܕܬܡܘܬܐ، ܘܡܘܚܙܐ ܠܢ ܕܐܟܝ ܪܘܟܒܐ ܕܝܗܝ، ܕܐܟܝ ܡܨܝ ܕܡܦܪܝ ܡܫܝܓܐ ܣܝܘܡܐ ܘܓܠܘܙܐ ܕܡܚܝܕ ܡܬܪܣܝ ܒܥܘܢܐ ܡܒܘܥܠܗ، ܘܚܪܬܐ ܒܪ ܦܘܠܓܐ ܡܦܠܓܢܐ، ܘܪܘܐ ܚܕ ܛܥܘܢܐ ܒܘܓܝܐ ܥܠ ܫܛܚܐ ܡܛܪ ܨܡܕܐ ܒܘܓܝܐ، ܘܗܝ ܥܕܢܐ ܡܫܪܝ ܒܬ ܦܪܝܬܐ ܠܐ ܓܢܣܝܬܐ ܟܕ ܡܦܪܝ ܒܘܓܐ. ܐܗܐ ܒܬ ܦܛܪܝܬܐ ܬܡܝܐ ܕܝܗ ܘܫ ܡܬܚܪ ܗܘܐ ܠܢ ܗܪ ܗܕܟ ܠܣܘܟܬܐ ܕܦܛܪܝܬܐ ܣܢܕܢ̈ܐ، ܣܢܕܢ̈ܐ ܗܪ ܗܕܟ ܡܬܚܪܢ ܓܘ ܓܘܗ ܐܡܪܢ ܐܝܬܠܗ ܪܘܟܒܐ ܕܓܘܫܡܐ ܦܐܪܝܐ، ܓܘ ܕܐܗܐ ܓܘܫܡܐ ܦܐܪܝܐ ܬܘܪܨܐ ܝܠܗ ܡܢܫܩܐ ܘܣܢܘܪܬܐ ܡܦܚܝܬܐ، ܓܘ ܕܐܢܝ ܡܦܚܝܬܐ ܒܚܙܬ ܣܕܪܐ ܡܢ ܣܢܕܢ̈ܐ ܦܛܪܬܢܝ̈ܐ، ܘܓܘܗ ܐܝܬ ܬܪܝ ܓܪ̈ܘܡܐ ܡܚܙܘܝܐ ܝܠܗ ܓܘܢܐ ܣܡܘܩܐ ܘܡܝܠܢܐ، ܚܕܐ ܢܗܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܐܝܡܢ ܕܡܚܝܕܝ ܡܘܚܕܕܐ ܦܝܫܝ ܬܪܝ ܢܗܝܐ ܕܟܢܘܫܬܐ ܟܪܘܡܘܣܘܡܝܬܐ، ܝܥܢܝ ܒܥܬܐ ܡܒܘܥܠܬܐ، ܒܪ ܦܘܠܓܐ ܡܦܠܓܢܐ ܡܬܪܣܝ ܐܪܒܥܐ ܒܘܓ̈ܐ ܣܢܕܢ̈ܐ، ܐܢܝ ܒܝܬܒܝ ܓܘ ܚܕܐ ܕܘܟܬܐ ܠܚܝܡܬܐ ܩܪܘܝܬܐ ܘܡܬܪܣܝ ܓܕܐ ܦܛܪܝܐ ܒܕܡܘܬܐ ܕܝܠܗ ܡܢ ܡܚܝܕܐ ܝܢ ܡܪܝ ܣܝܓܐ، ܘܒܪܘܝ ܡܬܪܣܝ ܚܕܐ ܓܗܐ ܐܚܪܬܐ ܓܘܫܡܐ ܦܐܪܝܐ ܐܚܪܢܐ. ܐܗܐ بالنسبة ܕܦܛܪܝܬܐ ܣܢܕܢ̈ܐ. ܘܗܪ ܗܕܟ ܫܩܠ ܗܘܐ ܠܢ ܦܛܪܝܬܐ ܟܝܣܝ̈ܐ، ܡܬܚܪܢ ܕܐܟܝ ܐܝܬܠܗ ܚܕ ܪܘܟܒܐ ܕܡܢ ܟܣܐ ܘܐܝܒܗ ܟܝܣ̈ܐ، ܐܢܝ ܟܝܣ̈ܐ ܝܗܘܝ ܓܘܗ ܓܪ̈ܘܡܐ، ܬܪܝ ܓܪ̈ܘܡܐ ܚܕܢܝܐ ܡܚܝܕܝ ܘܡܬܪܣܝ ܒܥܬܐ ܡܒܘܥܠܗ، ܘܗܝ ܥܕܢܐ ܐܝܐ ܒܥܬܐ ܡܒܘܥܠܬܐ ܒܪ ܦܘܠܓܐ ܡܦܠܓܢܐ ܘܦܘܠܓܐ ܫܘܝܐ ܩܕ ܡܦܪܝ ܬܡܢܝܐ ܓܪ̈ܘܡܐ ܡܢ ܕܐܢܝ ܬܪܝ ܦܘܠܓ̈ܐ ܥܩܘܢ̈ܐ، ܘܐܢܝ ܬܡܢܝܐ ܓܪ̈ܘܡܐ ܝܢ ܐܢܝ ܬܡܢܝܐ ܒܘܓ̈ܐ ܟܝܣܝ̈ܐ، ܐܝܡܢ ܝܬܒܝ ܓܘ ܚܕܐ ܕܘܟܬܐ ܠܚܝܡܬܐ ܒܪܘܝ ܡܬܪܣܝ ܚܕ ܓܕܐ ܦܛܪܝܐ ܚܕܬܐ. ܗܕܟܐ ܦܬܚܐ ܝܠܗ ܐܢܝ ܟܝܣ̈ܐ، ܘܦܠܐ ܝܠܗ ܒܘܓ̈ܐ ܓܘ ܐܬܪܐ ܡܚܕܘܪܝܐ ܠܚܝܡܐ ܩܕ ܪܘܝ. ܝܢ ܦܪܝ ܗܘܐ ܐܡܪܢ ܒܬ ܟܘܢܝܕܝܐ، ܠܐܟܐ ܡܚܙܘܝܐ ܠܘܟ ܕܐܟܝ ܒܪܝ ܟܘܢܝܕܝܐ ܕܐܟܝ ܪܘܝ ܚܕ ܛܥܘܢܐ ܟܘܢܝܕܝܐ، ܘܠܝܬܢ ܚܕ ܨܡܕܐ ܕܩܪܡ ܠܟܘܢܝܕܝܐ ܠܐܟܐ ܠܐ، ܟܘܢܝܕܝܐ مجرد ܗܪ ܒܘܓ̈ܐ ܝܠܗ، ܟܘܢܝܕܝܐ ܝܠܗ، ܝܗܘܝ ܪܘܝܐ ܥܠ ܕܐܘܐ ܛܥܘܢܐ، ܘܐܢܝ ܒܘܓ̈ܐ ܐܝܡܢ ܕܡܛܝ ܢܦܠܝ ܘܝܬܒܝ ܓܘ ܚܕܐ ܕܘܟܬܐ ܠܚܝܡܬܐ ܘܪܘܝ ܡܬܪܣܝ ܚܕ ܓܕܐ ܦܛܪܝܐ ܚܕܬܐ، ܘܗܕܟܐ ܡܫܪܝܐ ܕܘܪܬܐ ܝܢ ܦܪܝܬܐ ܠܐ ܓܢܣܝܬܐ. ܐܕܝܘܡ ܡܬܚܪܚ ܠܦܛܪܝܬܐ ܒܨܘܪ̈ܐ ܘܦܛܪܝܬܐ ܥܩܪܝܐ ܘܒܫܩܠܚ ܣܗܡܐ ܕ8، 3. ܦܛܪܝܬܐ ܒܨܘܪ̈ܐ ܩܡܘ ܩܪܝ ܠܗ ܦܛܪܝܬܐ ܒܨܘܪ̈ܐ؟ ܒܐܡܪܐ ܐܢܝ ܦܛܪܝܬܐ ܕܣܦܝܩܐ ܝܠܗ ܠܛܘܪܐ ܓܢܣܝܐ، ܦܝܫ ܡܘܕܫܢܐ ܓܘ ܟܢܘܫܬܐ ܕܩܪܚ ܠܗ ܦܛܪܝܬܐ ܒܨܘܪ̈ܐ، ܕܠܝܬ ܠܗܘܢ ܛܘܪܐ ܓܢܣܝܐ، ܝܥܢܝ ܠܐ ܡܨܚ ܡܕܫܢܚ ܠܗ ܓܘ ܕܐܢܝ ܣܘܟ̈ܐ، ܡܢ ܗܕܟ ܡܘܬܒܠܗ ܬܚܘܬ ܫܡܐ ܕܦܛܪܝܬܐ ܒܨܘܪ̈ܐ. ܪܒܘܬܐ ܕܦܛܪܝܬܐ ܐܢܝ ܕܦܝܫ ܠܗܘܢ ܡܘܕܫܢܐ ܓܘ ܩܕܡ ܐܝܟ ܦܛܪܝܬܐ ܒܨܘܪ̈ܐ، ܡܨܝܢܬܐ ܝܠܗ ܓܘ ܩܕܡ ܡܕܫܢܬܝܗܝ ܓܘ ܣܘܟܬܐ ܕܦܛܪܝܬܐ ܟܝܣܝ̈ܐ. ܐܝܢܐ ܚܕܟܡܐ ܝܕܘܥ̈ܐ ܕܝܘܠܦܢ ܚܝܐ، ܚܕܟܡܐ ܝܕܘܥ̈ܐ ܕܝܘܠܦܢ ܚܝܐ ܠܐ ܩܒܠܝ ܥܠ ܐܗܐ ܬܢܝܬܐ ܕܐܕܫܢܬܝܗܝ، ܝܥܢܝ ܗܪ ܫܒܩܝ ܠܗ ܐܝܟ ܦܛܪܝܬܐ ܒܨܘܪ̈ܐ. ܐܝܬܠܢ ܦܛܪܝܬܐ ܥܩܪܝܐ ܘܐܫܢ̈ܐ. ܦܛܪܝܬܐ ܥܩܪܝܐ، ܐܡܪܐ ܡܟܦܫܐ ܫܘܬܦܬܐ ܒܝܢ ܦܛܘܪܬܐ ܘܥܩܪܐ ܕܝܥܝܬܐ. ܝܥܢܝ ܐܟܐ ܐܝܬܠܢ ܚܕ ܡܬܟܦܠܢܘܬܐ، ܡܬܟܦܠܢܘܬܐ ܕܬܪܝ ܐܕܫ̈ܐ ܕܒܪܝܐ ܚܝܐ ܕܚܝܐ ܥܡ ܚܕܕܐ. ܦܐܟܐ ܐܝܬ ܡܐ ܒܝܢ ܕܐܢܝ ܦܛܪܝܬܐ ܘܥܩܪܐ ܕܝܥܝܬܐ ܕܚܝܐ ܥܠܝܗܝ. ܝܠܗ ܐܝܟ ܡܒܝܘܢ ܠܢ ܓܘ ܕܐܗܐ ܐܣܟܝܡܐ ܗܕܟ، ܐܡܪܐ ܡܐܣ ܦܛܘܪܬܐ ܠܦܘܣܦܬ ܘܐܝܘܢ̈ܐ ܐܚܪ̈ܢܐ ܘܡܩܪܘܒ ܠܗܝ ܠܥܩܪܐ ܕܝܥܝܬܐ. ܘܒܪܩܘܒܠ ܕܝܗ ܐܡܪܐ ܩܒܠܝ ܦܛܘܪܝܬܐ ܒܓܪܝܗܝ ܠܫܟܪܝܬ̈ܐ ܐܢܝ ܕܩܝܡ ܠܗܘܢ ܝܐܝܬ̈ܐ ܒܬܪܨܬܝܗܝ ܒܐܘܪܚܐ ܕܥܡܠܝܬܐ ܕܒܢܝܢܐ ܒܗܪܝܐ. ܗܕܟܐ ܟܠ ܚܕ ܡܢܝܗܝ ܡܩܪܘܝܐ ܝܠܗ ܚܕ ܡܘܬܪܢܘܬܐ ܠܗܘ ܐܚܪܢܐ. ܐܗܐ ܫܘܬܦܬܐ، ܐܗܐ ܡܬܟܦܠܢܘܬܐ ܝܠܗ ܫܚܠܦܬܐ ܕܡܘܬܪܢܘܬܐ ܡܐ ܒܝܢ ܦܛܪܝܪܟܝܬܐ ܘܥܩܪ̈ܐ ܕܝܥܝܬܐ. ܗܪ ܐܟܕܝ ܐܝܬܠܢ ܓܘ ܐܫܢ̈ܐ ܗܪ ܗܕܟ. ܒܐܡܪܐ ܐܫܢ̈ܐ ܝܠܗܝ ܕܡܛܦܣܢܝ ܐܣܘܪܐ ܕܫܘܬܦܘܬܐ ܒܝܢ ܦܛܪܝܪܟܝܬܐ ܘܒܪ̈ܝܐ ܚܝ̈ܐ ܝܬܢ̈ܐ ܕܬܪܣܝܬܐ. ܗܘܝ ܥܝܕܐܝܬ ܡܢ ܒܟܬܪܝܐ ܝܪܘܩܐ ܡܙܪܩܐ. ܐܚܢܝ ܐܡܪܚ ܝܢ ܒܪ̈ܝܐ ܝܬܢ̈ܐ ܕܬܪܣܝܬܐ، ܝܥܢܝ ܡܨܝ ܡܬܪܣܝ ܬܘܪܣܝܐ ܒܝܬܝܗܝ. ܐܡܪܚ ܝܪܘܩܐ ܡܙܪܩܐ، ܐܝܕܢ ܡܨܝ ܩܝܡܝ ܒܒܢܝܐ ܒܗܪܝܐ ܐܢܝ ܒܟܬܪܝܐ ܝܪܘܩܐ ܡܙܪܩܐ. ܐܘ ܡܢ ܫܢܬܐ ܝܪܘܩܐ، ܗܪ ܗܕܟ ܝܪܘܩܐ ܝܢܐ، ܝܥܢܝ ܡܨܝ ܡܦܪܝ ܟܪܒܘܗܝܕܪ̈ܝܬܐ ܘܒܢܝܐ ܒܗܪܝܐ. ܩܐܡ ܒܪܝܐ ܚܝܐ ܝܬܢܐ ܬܪܣܝܬܐ ܒܗܝܪܬܐ، ܝܬܢܐ ܬܪܣܝܬܐ ܒܗܪܝܬܐ، ܒܒܢܝܬܐ ܕܫܟܪܝܬ̈ܐ ܘܡܩܪܒܬܐ ܠܦܛܘܪܝܬܐ، ܐܝܢܐ ܩܐܡ ܦܛܪܬܐ، ܡܩܪܘܒܐ ܦܛܘܪܬܐ ܠܡܝܐ ܘܡܫܟܢܐ ܠܒܪܝܐ ܚܝܐ ܕܡܫܪܪ ܥܡܠܝܬܐ ܕܒܢܝܐ ܒܗܪܝܐ. ܡܝܐ ܘܡܫܟܢܐ ܠܗܘ ܒܪܝܐ ܕܩܐܡ ܒܒܢܝܐ ܒܗܪܝܐ، ܝܥܢܝ ܚܙܚ ܡܢ ܒܟܬܪܝܐ ܝܠܗ ܝܢ ܫܢܬܐ. ܟܕ ܡܦܪܝ ܦܛܘܪܝܬܐ ܚܡܘܨ̈ܐ ܐܢܝ ܕܦܠܚܝ ܥܠ ܦܬܦܬܐ ܕܫܒܥܐ. ܟܐܦ̈ܐ ܐܢܝ ܕܒܪܝ ܐܠܝܗܝ ܩܝܡܝ ܡܦܪܝܬܐ ܕܚܡܘܨ̈ܐ ܕܦܠܚܝ ܥܠ ܫܪܝܬܐ ܕܫܒܥܐ. ܐܝܐ ܗܕܟܐ ܫܒܩܝ ܡܠܚܐ ܕܐܝܬܢ ܗܘܐ ܓܘ ܕܐܢܝ ܫܒܥܐ، ܕܗܘܝ ܩܡ ܐܝܕܐ ܕܐܢܝ ܐܢ ܐܫܢ̈ܐ، ܝܢ ܩܨܕܝ ܐܟܐ ܫܢܬܐ، ܝܢ ܒܪܝܐ ܡܢ ܒܟܬܪܝܐ ܗܕܟܐ. ܘܫܪܝܬܐ ܟܝܡܝܝܬܐ ܠܐܫܢ̈ܐ ܝܢ ܠܫܒܥܐ ܒܝܕ ܐܫܢ̈ܐ ܝܡܫܘܬܦܐ ܓܘ ܥܡܠܝܬܐ ܕܡܦܪܝܬܐ ܕܥܦܪܐ. ܗܕܟܐ ܒܙܝܕܐ ܚܠܝܡܘܬܐ ܕܥܦܪܐ ܘܙܝܕܐ ܡܪܟܒܐ ܗܕܡܝܐ ܝܢ ܦܚܠܬܐ ܡܪܟܒܐ ܠܐ ܗܕܡܝܐ ܡܢ ܡܠܚܐ ܘܡܢ ܐܣܛܘܟܣ̈ܐ ܐܚܪ̈ܢܐ ܩܐ ܝܥܝܬܐ ܩܕ ܡܦܠܚܐ ܠܗܝ ܓܘ ܒܢܝܐ ܒܗܪܝܐ. ܐܗܐ ܒܢܣܒܬ ܣܗܡܐ ܕ8.2. ܣܗܡܐ ܕ8.3 ܝܠܗ ܒܘܬ ܦܛܪܝܬܐ ܘܒܪܢܫܐ، ܚܙܐ ܡܘ ܡܘܬܪܢܘܬܐ، ܡܘ ܡܪܥܐ، ܘܕܐܟܝ ܦܝܫܝ ܡܘܦܠܚܐ ܐܢܐ ܦܛܪܝܬܐ ܒܚܡܘܬܐ ܕܒܪܢܫܐ. ܦܛܪܝܬܐ ܝܠܗ ܡܪ ܝܨܝܦܘܬܐ ܚܙܝܬܐ ܓܘ ܚܝܘܬܐ ܕܒܪܢܫܐ. ܟܕ ܚܕܟܡܐ ܡܢܝܗܝ ܒܐܡܪܐ ܡܒܪܝ ܡܪܥܐ ܩܛܠܢܐ ܠܒܪܢܫܐ ܘܝܥܝܬܐ، ܘܚܕܟܡܐ ܐܚܪ̈ܢܐ ܡܬܪܨܝ ܠܗܘܠܐ ܬܘܪܣܝܐ ܝܨܝܦܐ، ܘܡܦܠܚܝ ܗܪ ܗܕܟ ܦܛܪܝܬܐ ܓܘ ܡܦܪܝܬܐ ܕܗܘܠܐ ܟܝܡܝܝܐ ܘܝܩܕܐ ܘܡܪܟܒܐ ܨܝܕܠܢܝܐ، ܝܥܢܝ ܕܪܡܢܐ ܩܨܕܐ. ܐܢܐ ܡܘܬܪܢܘܬܐ ܘܝܢ ܦܘܠܚܢܐ، ܝܥܢܝ ܐܣܘܪܐ ܡܐ ܒܝܢ ܕܦܛܪܝܬܐ ܘܒܪܢܫܐ ܗܕܟܐ ܝܗܘܐ. ܐܢ ܡܢܝܗܝ ܗܘܝ ܕܡܒܪܝ ܡܪܥܐ ܩܛܘܠܐ ܠܒܪܢܫܐ ܘܝܥܝܬܐ، ܝܢ ܚܕܟܡܐ ܐܚܪ̈ܢܐ ܡܛܦܣܢܝ ܡܥܠܐ ܬܘܪܣܝܐ، ܘܚܕܟܡܐ ܦܝܫܝ ܡܘܦܠܚܐ ܗܘܠܐ ܟܝܡܝܝܐ ܐܠܝܗܝ ܐܝܟ ܝܩܕܐ ܘܡܪܟܒܐ ܨܝܕܠܢܝܐ. ܦܛܪܝܬܐ ܘܡܪܥܐ ܕܒܪܢܫܐ. ممكن ܠܦܛܪܝܬܐ ܕܡܚܝ ܚܕܟܡܐ ܥܕܢܐ ܠܙܩܘܪܐ ܕܝܥܝܬܐ ܘܚܝܘܬܐ ܚܝܐ، ܘܡܒܪܝ ܩܬܝܗܝ ܡܪܥܐ. ܐܝܟ ܡܐ ܡܪܥܐ؟ ܒܐܡܪܐ ܦܛܪܝܬܐ ܠܐ ܡܚܝ ܠܢ ܐܚܢܢ ܒܠܚܘܕ، ܐܠܐ ܗܪ ܗܕܟ ܡܥܠܢ ܬܘܪܣܝܝܐ. ܝܥܢܝ ܐܚܢܢ ܡܐܟܘܠܝܬܢ ܡܢ ܡܝ ܗܘܝ، ܐܢܝ ܦܛܪܝܬܐ ܐܬܝ ܡܚܝ ܠܢ ܡܐܟܘܠܝܬܐ ܡܚܪܒܝ ܠܗ. ܘܒܐܗܐ ܛܦܣܢܐ ܡܪܘܝܐ ܥܡܢ ܥܠ ܫܘܝܐ ܕܗܘܠܐ ܬܘܪܣܝܝܐ. ܚܕ منافس ܝܠܗ ܐܠܢ، ܠܐܢܝ ܗܘܠܐ ܬܘܪܣܝܝܐ ܕܝܘܚ ܫܩܠܐ ܠܗܝ، ܗܘ ܩܐܡ ܡܚܪܒ ܠܗ، ܝܥܢܝ ܡܚܪܒܝ ܠܗ ܐܢܝ ܦܛܪܝܬܐ. ܗܪ ܗܕܟ ܒܐܡܪܐ ممكن ܠܒܘܓܐ ܕܦܛܪܝܬܐ ܕܬܦܢܐ ܕܡܫܢܝ ܥܠ ܒܪ ܗܘܐ، ܘܗܕܟܐ ܡܨܚ ܐܚܢܝ ܢܫܡܚ ܠܗܝ، ܥܒܕܚ ܠܗܝ ܣܘܩܢܬܐ، ܘܡܒܪܝ ܪܓܘܫܬܢܝܘܬܐ ܓܒ ܚܕܟܡܐ ܐܢܫ̈ܐ. ܐܝܬܠܢ ܚܕܟܡܐ ܐܢܫ̈ܐ ܗܘܐ ܠܗ حساسية ܠܪܒܐ ܗܘܠܐ، ܚܕܟܡܐ ܡܢܝܗܝ، ܡܢ ܕܐܢܝ ܐܢܫ̈ܐ ܗܘܐ ܠܗ حساسية ܕܪܩܘܒܠ ܒܘܓܐ ܕܦܛܪܝܬܐ. ܝܥܢܝ ܐܟܐ ܡܒܪܘܝܐ ܝܠܗ ܚܕ ܡܪܥܐ ܩܐ ܒܪܢܫܐ. ܗܪ ܗܕܟ ممكن ܦܛܪ̈ܝܬܐ ܕܡܚܝ ܠܒܪܢܫܐ ܘܡܒܪܝ ܣܡܡܬܗ. ܦܛܪ̈ܝܬܐ ܕܡܚܝ ܠܒܪܢܫܐ ܘܥܒܕܝ تسمم ܕܝܗ. ܘممكن ܦܛܪ̈ܝܬܐ ܕܛܦܝ ܠܓܠܕܐ ܘܣܥܪܐ ܘܛܦܪ̈ܐ ܓܘ ܓܘܫܡܐ ܕܒܪܢܫܐ. ܡܚܝ ܠܓܠܕܐ ܘܡܣܬܐ ܘܛܦܪ̈ܐ ܓܘ ܓܘܫܡܐ ܕܒܪܢܫܐ. ܘܐܡܪ ܠܢ ܓܘ ܓܘܫܡܐ ܕܒܪܢܫܐ ܘܡܢܝܗܝ ܦܛܘܪܬܐ ܕCandida albicans. ܫܡܐ ܕܐܗܐ ܦܛܘܪܬܐ ܝܠܗ Candida albicans. ܗܘ ܕܡܚܐ ܠܐܢܫܐ، ܝܢ ܡܛܦܐ ܠܐܢܫܐ ܒܡܪܥܐ ܓܘ ܙܩܘܪܐ ܕܦܘܡܐ ܘܡܥܝ̈ܐ ܘܚܢܘܬܐ. ܐܢܝ ܦܛܪ̈ܝܬܐ ܕCandida albicans ܝܥܒܕܝ ܠܗ ܐܗܐ، ܐܢܝ ܡܪܥܐ. ܐܡܪܐ ܝܠܗ، ܗܪ ܗܕܟ ܐܝܬ، ܓܘ ܣܘܪܓܕܐ ܡܕܟܘܪ ܠܘܟ ܐܢܝ ܡܪܥܐ ܕܐܬܚ ܡܕܟܪܚ ܠܗ ܚܕܟܡܐ ܐܚܪ̈ܢܐ. ܐܝܢܐ ܐܝܬܠܢ ܥܪܕܐ ܣܡܢܐ، ܐܡܪ ܠܘܟ، ܩܢܐ ܕܩܪܚܐ ܣܡܢܐ ܝܠܗ ܡܢ ܐܕܫܐ ܕAmanita virosa، ܐܝܟ ܕܚܙܝܐ ܝܠܗ ܓܘ ܕܐܗܐ ܐܣܟܝܡܐ ܝܠܗ Amanita virosa. ܡܡܛܢ ܚܝܢܐ ܒܒܪܢܫܐ ܗܘ ܕܚܫܒ ܝܠܗ ܡܢ ܐܕܫܐ ܚܫܝܚܐ ܠܬܪܣܝܬܐ. ܝܥܢܝ ܐܢܫܐ ܚܙܐ ܠܗ ܩܕܡܝܐ ܒܬ ܐܡܪ ܗܪ ܗܘ ܛܒܐ ܝܠܗ ܩܐ ܬܪܣܝܬܐ، ܗܪ ܐܝܟ ܕܐܢܝ ܕܐܢܫ̈ܐ ܕܡܝܟܐ ܕܐܟܠ ܠܗ ܐܝܟ ܐܣܟܝܡܐ. ܐܝܢܐ ܐܘܐ ܝܠܗ ܣܡܢܐ، ܠܐ ܝܠܗ ܐܝܟ ܕܗܘ ܥܝܕܝܐ، ܠܐ ܝܠܗ mushroom. ܐܝܢܐ ܝܠܗ ܣܡܢܐ. ܟܕ ܡܒܪܐ ܡܪܥܐ ܚܝܠܢܐ ܓܘ ܟܪܣܐ ܘܟܣܝܬܐ ܘܕܝܠܐ. ܐܝܐ ܡܢ ܪܫܡܐ، ܝܥܢܝ ܦܫܝܛܐ ܝܠܗ. ܐܢܫܐ ܐܝܡܢ ܕܐܟܠ ܡܢ ܕܐܘܐ ܗܕܟܐ ܡܢܕܝܢ̈ܐ ممكن ܒܪܝ ܠܗ. ܐܬܢ ܒܬܪ ܕܗܘ ܚܕ ܡܬܚܐ ܟܪܝܐ ܡܢ ܕܥܪܬܐ ܕܚܘܠܡܢܐ، ܐܝܢܐ ܒܪܝ ܢܚܝܢ̈ܐ ܓܘ ܟܒܕܐ ܘܟܠܝܬܐ ܘܥܩܒܪܝܬܐ، ܘܡܒܪܝ ܡܓܪܫܝ ܪܫܡܐ ܒܝܢ 6 ܠ8 ܝܘܡܢ̈ܐ، ܘܒܓܕܫ ܡܘܬܐ، ܓܕܫ ܡܘܬܐ ܒܝܢ 50 ܠ90 ܡܢ ܐܝܟܢܝܘܬܐ ܕܐܟܠܬܐ ܕܕܐܘܐ ܦܛܪܐ. إذن ܐܘܐ ܝܠܗ ܩܛܠܢܐ، ܘܐܢܫܐ ܐܝܡܢ ܕܚܫܒ ܠܗ ܝܠܗ ܡܢ ܕܗܘ ܛܒܐ ܩܐ ܡܐܟܘܠܬܐ، ܒܪܐ ܡܘܬܐ ܩܐ ܒܪܢܫܐ ܐܝܡܢ ܕܐܟܠ. ܚܕ ܒܚܡܘܬܐ ܐܡܪܚ ܡܢ 50 ܠ90 ܡܐܡܐ. ܘܐܝܬ ܦܛܪ̈ܝܬܐ ܐܚܪ̈ܢܐ ܕܡܦܠܛܝ ܣܡܐ ܡܫܡܗܐ ܒaflatoxins. Aflatoxins ܝܠܗ ܣܡܐ ܕܦܝܫܝ ܡܦܘܠܛܐ ܒܝܕ ܚܕܟܡܐ ܦܛܪ̈ܝܬܐ ܐܚܪ̈ܢܐ، ܐܢܝ ܕܡܒܪܝ ܣܪܛܢܐ ܕܟܒܕܐ ܓܘ ܒܪܢܫܐ. ܐܢܝ ܣܡܐ ܡܒܪܝ ܠܗܘ ܣܪܛܢܐ ܕܟܒܕܐ ܓܘ ܒܪܢܫܐ. ܐܝܬܠܢ ܦܛܪ̈ܝܬܐ ܕܡܘܕܟܪ ܠܘܟ ܓܘ ܣܘܪܓܕܐ ܠܐܟܐ، ܒܐܡܪ ܠܢ، ܐܝܬܠܢ ܦܛܪ̈ܝܬܐ ܐܝܟ ܕܡܒܪܝ ܡܪܥܐ ܡܢܝܗܝ ܐܩܠܐ ܐܬܠܝܛܝ̈ܐ، ܡܢܝܗܝ ܬܘܠܥܬܐ ܚܠܩܬܢܝܬܐ، ܝܢ ܠܗܘܬܐ ܕܚܢܘܬܐ ܦܛܘܪܬܢܝܐ. ܐܢܝ ܒܝܕ ܦܛܪ̈ܝܬܐ ܦܝܫܝ ܡܘܒܪܐ ܐܢܝ ܡܪܥܐ ܘܡܘܚܙܐ ܠܢ ܪܘܫܡܐ ܕܝܗܝ ܠܐܟܐ، ܟܠ ܚܕ ܡܢܝܗܝ ܡܐܟ مثلا ܐܩܠܐ ܐܬܠܝܛܝܐ ܚܙܚ ܡܘ ܒܪܐ، ܒܐܡܪܐ ܝܠܗ، ܐܝܬ ܚܕܟܡܐ ܙܝܘܢ̈ܐ ܡܠܝܐ ܒܫܟܠܐ ܩܠܦ̈ܐ، ܝܥܢܝ ܩܠܦ̈ܐ ܓܠܕܝ̈ܐ، ܗܪ ܗܕܟ ܚܝܟܬܐ ܒܪܐ ܓܘ ܓܘܫܡܐ ܕܐܢܫܐ. ܐܘܪܚܐ ܕܡܫܢܝܬܐ ܝܠܗ ܡܓܝܫܬܐ ܕܦܝܬܐ ܓܠܕܝ̈ܐ ܝܢ ܐܪܥܝ̈ܐ ܡܛܢܦ̈ܐ ܕܚܒܫܝ ܥܠ ܕܐܢܝ ܦܛܪ̈ܝܬܐ ܕܡܒܪܝ ܠܐܢܝ ܐܩܠܐ. ܗܪ ܗܕܟ ܒܢܣܒܬ ܕܐܢܝ ܬܘܠܥܐ ܚܠܩܬܢܝ̈ܐ ܘܐܚܪ̈ܢܐ. ܐܝܬܠܢ ܦܛܪ̈ܝܬܐ ܓܘ ܨܢܥܬܐ. ܚܙܚ ܡܐ ܡܘܬܪܝ ܠܢ ܐܢܝ ܦܛܪ̈ܝܬܐ. ܠܐ ܒܣ ܢܚܝܢ̈ܐ، ܠܐ ܒܣ ܡܪܥܐ ܥܒܕܝ ܠܢ، ܐܝܢܐ ܐܝܬܠܢ ܚܕܟܡܐ ܡܘܬܪܢܘܬܐ ܡܢܝܗܝ. ܐܝܟ ܡܐ ܒܐܡܪܐ ܝܠܗ، ܦܝܫܝ ܡܘܦܠܚܐ ܦܛܪ̈ܝܬܐ ܠܡܦܪܝܬܐ ܕܪܒܐ ܡܢ ܬܓܪ̈ܝܬܐ ܕܦܝܫܝ ܡܘܦܠܚܐ ܓܘ ܨܢܘܥܝܬܐ ܠܐ ܬܘܪܣܝܝ̈ܐ. ܐܝܟ ܡܐ ܒܐܡܪܐ، ܟܕ ܦܛܪܐ ܕPenicillium ܟܐ ܡܦܪܐ penicillin. Penicillin ܝܠܗ ܚܕ ܕܪܡܢܐ. ܘܡܦܪܐ ܐܕܫܐ ܕCephalosporium ܠܕܪܩܘܒܠܝܐ ܚܝܘܬܢܝܐ ܡܪܐ cephalosporin. ܐܝܢܐ ܓܢܣܐ ܕܬܦܢܐ ܟܘܡܐ ܝܢ Rhizopus ܗܘ ܕܡܒܝܢ ܓܘ ܠܚܡܐ، ܟܐ ܡܫܘܬܦ ܓܘ ܨܢܥܬܐ ܕكورتيزون ܘܕܪ̈ܡܢܐ ܐܚܪ̈ܢܐ. كورتيزون ܘܕܪ̈ܡܢܐ ܐܚܪ̈ܢܐ. ܘܦܛܪܝܬܐ ܕܚܡܝܪܐ ܕܠܚܡܐ، ܗܘ ܕܡܛܐܠ ܚܕ ܓܪܐ ܐܢܢܩܝܐ ܓܘ ܡܚܪܘܬܐ ܝܪܬܘܬܢܝܬܐ، ܘممكن ܦܝܫ ܡܘܦܠܚܐ ܓܘ ܡܦܪܝܬܐ ܕܛܘܥܡܐ ܕܪܩܘܒܠ ܠܗܘܬܐ ܕܟܒܕܐ ܡܢ ܐܕܫܐ ܕB، ܝܥܢܝ hepatitis B. ܘܗܪ ܗܕܟ ܦܝܫ ܡܘܦܠܚܬܐ ܦܛܘܪܬܐ ܕܚܡܝܪܐ ܐܘܦ ܓܘ ܡܦܪܝܬܐ ܕإيثانول، ܘܝܠܗ ܡܪܟܒܐ ܪܫܝܐ ܓܘ ديزل، ܗܘ ܕܦܐܫ ܡܘܦܠܚܐ ܐܝܟ ܝܩܕܐ ܓܘ ܪܕܝܬܐ. ܐܢܐ ܡܢ ܦܛܘܪ̈ܝܬܐ ܕܦܝܫܝ ܡܘܦܠܚܐ ܓܘ ܨܢܥܬܐ ܝܢ ܚܕ ܡܘܬܪܢܘܬܐ ܩܐ ܒܪܢܫܐ ܡܢ ܕܪ̈ܡܢܐ ܝܢ ܗܘܠܐ ܐܚܪܢܐ ܕܩܢܚ ܡܢܗ. ܦܛܘܪ̈ܝܬܐ ܘܨܢܘܥܝܬܐ ܬܘܪܣܝܝܐ. ܐܕܝܐ ܐܚܢܢ ܐܡܝܪܢ ܐܢܐ ܠܐ ܝܠܗ ܬܘܪܣܝܝܐ، ܐܢ ܐܬܚ ܐܟܐ ܡܦܠܚܚ ܠܗ ܓܘ ܬܘܪܣܝܐ ܚܙܚ ܓܘ ܡܐܝ ܦܝܫܝ ܡܘܦܠܚܐ. ܒܐܡܪܐ ܛܦܣܢ، ܣܓܝܐܝܘܬܐ ܕܦܛܘܪ̈ܝܬܐ ܚܕ ܡܒܘܥܐ ܬܘܪܣܝܝܐ ܐܢܢܩܝܐ ܠܒܪܢܫܐ. ܟܕ ܚܡܝܪܐ ܕSaccharomyces ܛܦܣܢ ܗܘܠܐ ܬܘܪܣܝܝܐ ܡܙܝܕܐ ܐܢܢܩܝܐ. ܡܛܠ ܟܐ ܚܒܫܝ ܥܠ ܒܝܬܡܝܢ̈ܐ ܘܡܠܚ̈ܐ ܘܗܘܠܐ ܬܘܪܣܝܝܐ ܐܚܪ̈ܢܐ. إذن ܝܠܗ ܡܘܬܪܢܐ ܩܐ ܓܘܫܡܐ ܕܒܪܢܫܐ. ܩܢܐ ܕܩܪܚܐ ܘܟܡܬܐ ܕܡܒܝܘܢܐ ܝܠܗܝ ܓܘ ܐܣܟܝܡܐ ܕ8 ܘ9، ܐܟܐ ܓܘ ܕܐܗܐ ܐܣܟܝܡܐ، ܐܟܐ ܒܕܘܡܝܐ ܕܟܡܬܐ ܘܩܢܐ ܕܩܪܚܐ. طبعا ܟܡܬܐ ܝܠܗ ܕܩܪܚ ܠܗ ܐܚܢܢ ܒܫܡܐ ܕܟܡܐ، ܗܘ ܝܠܗ ܩܨܕܢ ܡܢܗ. ܩܢܐ ܕܩܪܚܐ ܘܟܡܬܐ ܒܐܡܪܐ ܠܢ ܡܛܦܣܢܝ ܗܪ ܗܕܟܐ ܗܘܠܐ ܬܘܪܣܝܝܐ ܝܨܝܦܐ ܠܓܘܫܡܐ ܝܢ ܩܐ ܒܪܢܫܐ. ܒܐܡܪܐ ܡܒܪܝ ܪܒܐ ܡܢ ܦܛܘܪ̈ܝܬܐ، ܪܒܐ ܡܢ ܦܛܘܪ̈ܝܬܐ ܡܒܪܝ ܡܪܥܐ ܓܒܝܥܝܬܐ. ܟܕ ܛܦܝ ܠܦܪܕܐ، ܝܢ حبوب ܕܝܗܝ، ܝܢ ܦܐܪ̈ܝ، ܡܚܪܒܝ ܠܗ ܦܐܪ̈ܝ، ܐܝܟ ܨܕܝܐ ܕܩܡܚܐ ܝܢ ܕܚܠܐ. ܘܝܠܗ ܦܛܪܐ ܣܢܕܢܐ ܕܡܚܐ ܠܕܩܐ ܕܩܡܚܐ، ܠܦܪܕܐ ܕܕܚܠܐ، ܘܡܨܝܢܬܐ ܝܠܗ ܠܦܛܘܪ̈ܝܬܐ ܐܚܪ̈ܢܐ ܕܡܚܝ، ܦܛܘܪ̈ܝܬܐ ܐܚܪ̈ܢܐ ܕܡܚܝ ܠܥܠܠ̈ܐ ܝܢ ܥܠܬ̈ܐ ܙܪܘܥܬܢܝ̈ܐ، ܐܝܟ ܟܘܢܬܐ ܘܦܨܘܠܝܐ ܘܒܨܠܐ ܘܩܪܥܐ ܘܛܡܛ. ܐܝܡܢ ܕܡܚܝ ܠܗ، ܝܥܢܝ بمعنى ܡܚܪܒܝ ܠܗ. ܘܡܦܪܝ ܗܪ ܗܕܟ ܦܛܘܪ̈ܝܬܐ ܪܒܐ ܡܢ ܡܪܟܒ̈ܐ ܟܝܡܝܝ̈ܐ ܐܢܢܩܝ̈ܐ ܓܘ ܨܢܥܝܬ̈ܐ ܬܘܪܣܝܝ̈ܐ، ܐܝܟ ܚܡܘܨܐ ܕܣܬܪܝܟ ܓܘ ܬܠܓܝܬ̈ܐ، ܐܝܟ مثلجات، ܡܨܐ ܡܦܪܚ ܠܗ ܚܡܘܨܐ ܕܣܬܪܝܟ ܡܢ ܕܐܢܝ ܦܛܘܪ̈ܝܬܐ، ܘܗܪ ܗܕܟ ܡܪܐ ܡܬܠܓܐ ܘܫܟܪܝܬܐ، ܘܚܡܘܨܐ ܕܓܠܘܟܘܢܝܟ ܗܘ ܕܝܗܒܠ ܠܟܬܝܬܐ، ܓܠܘܟܘܢܝܟ ܗܘ ܕܝܗܒܠ ܠܟܬܝܬܐ، ܠܥܙܙ ܦܝܫ ܝܗܒܐ ܠܟܬܝܬܐ ܠܥܙܙܬܐ ܕܩܢܛܪܢܬܐ ܝܢ ܚܠܡܬܐ ܝܢ ܩܫܝܘܬܐ ܕܩܠܦܐ ܕܒܥܬܝ. ܐܗܐ ܚܡܘܨܐ ܓܠܘܟܘܢܝܟ ܦܝܫ ܝܗܒܐ ܩܐ ܟܬܝܬܐ ܩܐ ܕܐܗܐ ܫܬܐ. ܘܐܝܬ ܐܕܫܐ ܐܚܪܢܐ ܡܢ ܦܛܘܪ̈ܝܬܐ ܦܝܫ ܡܘܦܠܚܐ ܓܘ ܡܦܪܝܬܐ ܕvitamin B2. Vitamin B2، ܘܐܝܟ ܗܘܠܐ ܬܘܪܣܝܝܐ ܡܙܝܕܐ ܝܨܝܦܐ. ܘܐܝܬ ܐܕܫ̈ܐ ܐܚܪ̈ܢܐ ܡܢ penicillium ܦܝܫܝ ܡܘܦܠܚܐ ܓܘ ܨܢܥܝܬܐ ܕܓܘܦܬܐ. ܓܘܦܬܐ ܐܝܟ Camembert ܘRoquefort. ܐܢܝ ܬܪܝ ܐܕܫ̈ܐ ܕܓܘܦܬܐ ܦܝܫܝ ܡܘܦܪܐ ܒܝܕ ܡܙܝܕܬܐ ܕpenicillium ܐܠܝܗܝ ܠܓܘܦܬܝܗܝ، ܩܕ ܝܗܒܝ ܚܕ ܛܥܡܐ ܦܪܝܫܐ ܒܝܗܝ، ܗܘ ܛܥܡܐ ܕܗܘܐ ܩܪܝܐ ܒܫܡܐ ܕܐܢܝ ܓܘܦܝܬ̈ܐ ܕCamembert ܘRoquefort. ܠܐܟܐ ܦܪܩܐ ܝܠܗ ܣܗܡܐ ܕ8.3 ܘܗܪ ܗܕܟ ܦܣܘܩܐ ܕ8 ܕܡܘܕܟܪܢ ܓܘܗ ܦܛܘܪ̈ܝܬܐ. ܘܡܘܚܙܐ ܠܢ ܓܘܗ ܦܛܪ̈ܝܬܐ ܡܨܚ ܐܡܪܚ ܐܝܬܠܢ ܚܕܟܡܐ ܕܝܠܝܬ̈ܐ ܓܘܢܝ̈ܐ ܐܠܝܗܝ، ܡܢܝܗܝ ܐܝܬܠܗܝ ܓܕܐ ܦܛܪܬܢܝܐ ܡܢ ܗܘܠܐ ܕܟܝܬܝܢ ܘܗܪ ܗܕܟ ܐܝܬܠܗܝ ܓܕܐ ܟܘܫܝܐ ܡܢ ܬܪܝ ܐܟ ܡܪ ܣܝܓ̈ܐ ܝܢ ܡܚܝܕ̈ܐ ܟܘܪܬܢܝ̈ܐ، ܘܡܘܚܙܐ ܠܢ ܗܪ ܗܕܟ ܦܪܝܬܐ ܠܐ ܓܢܣܝܬܐ ܕܒܪܝܐ ܠܢ ܒܝܕ ܚܕܟܡܐ ܐܘܪ̈ܚܬܐ، ܡܢܝܗܝ ܛܥܘܢܐ ܕܨܢܕܒܘܓܝܐ ܘܟܘܢܝܕܝܐ، ܘܗܪ ܗܕܟ ܚܠܩܢܬܐ ܘܦܠܚܬܐ. ܐܝܢܐ ܡܘܫܢܝ ܠܢ ܦܛܪ̈ܝܬܐ ܠܟܘܬ ܐܡܝܪܢ ܪܘܟܒܝ ܘܦܨܠܐ ܕܦܪܝܬܝܗܝ ܓܢܣܝܬܐ ܠܬܠܬܐ ܣܘܟ̈ܐ ܕܝܠܗ ܦܛܪ̈ܝܬܐ ܣܢܕܢ̈ܐ ܘܦܛܪ̈ܝܬܐ، ܦܚܠܬܐ، ܦܛܪ̈ܝܬܐ ܬܐܡܝ̈ܐ ܘܦܛܪ̈ܝܬܐ ܣܢܕܢ̈ܐ ܘܦܛܪ̈ܝܬܐ ܟܝܣܝ̈ܐ. ܘܐܢܝ ܕܠܝܬ ܠܗܘܢ ܛܘܪܐ ܕܦܪܝܬܐ ܓܢܣܝܬܐ ܕܝܠܢܝܬܐ ܩܪܚ ܠܗ ܦܛܪ̈ܝܬܐ ܒܨܘܪ̈ܐ. ܘܚܙܐ ܠܢ ܚܝܢܘܬܐ ܡܐ ܒܝܢ ܚܕܟܡܐ ܦܛܪ̈ܝܬܐ ܒܪܝܐ ܚܕ ܐܚܪܢܐ، ܘܡܢܝܗܝ ܐܢ ܗܘܝ ܥܝܬܐ ܝܢ ܒܪܢܫܐ ܕܡܒܪܝ ܠܗ ܡܪܥܐ ܘܚܕܟܡܐ ܡܘܬܪܢܘܬܐ ܐܚܪܢܐ ܡܢ ܕܪ̈ܡܢܐ ܘܡܦܠܚܝܬܐ، ܡܦܪܝܬܐ ܬܘܪܣܝܝܐ ܐܢܢܩܝܐ ܩܐ ܓܘܫܡܐ ܕܒܪܢܫܐ. ܗܠ ܐܟܐ ܦܪܩܚ ܡܢ ܕܐܗܐ ܕܪܫܢ، ܒܗܝܒܝ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܐ ܘܦܣܘܩܐ ܕܚܕܝܘܬܐ ܕܬܠܬܐ ܘܦܣܘܩܐ ܕܬܫܥܐ ܡܢܗ. ܗܠ ܐܟܐ، ܘܦܘܫܘܢ ܒܫܝܢܐ.